ད་ཇུ་ལེ། ཏེ་ནེ་དེ་རིང་ལ་དྭགས་ཡུཐ་ཝིང་ཀར་གིལ་བུ་དྷིསྟ་ཨེ་སོ་སི་ཨེ་ཤན་ནི་ཐོག་ནེ་ཏེ་ནེ་ཨོར་ག་ནའིཛ་ཅོས་ཏེ་ང་ཏང་དོ་ཕྲག་བུ་ཅག་ཨོར་ག་ནའིཛ་ཅོས་ཏེ་དེ་ངུ་དུས་ཤིག་ནེ། ཏེ་ནེ་ང་ནང་པའི་ཆོས་སྐུལ་ཚོགས་པའི་མེམ་བར་ཚུ་ལ་ང་ཡི་ཆ་ཡོང་སེན། ཏེ་དེ་རིང་ང་ཏང་དོན་ཐང་གྲ་སྒྲིག་པོ་ཏེ་ནེ་ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་མཛད་དེ་ལེ། ཏེ་ག་ཟུག་ང་ཏང་ཚང་མ་ལ་ཐུགས་རྒྱུས་ཨིན་ནོག། ཏེ་ནང་པའི་ཆོས་སྐུལ་ཚོགས་པ་ཏེ་ནེ་ང་ཏང་ཝཊས་ཨེབ་གུ་རུབ་བརྒྱུད་དེ་ཡ་གཞན་སོ་ཤལ་མི་ཌི་ཡ་ཕེས་བུག་བརྒྱུད་དེ་ཏེ་ནེ་སངས་རྒྱས་སི་གསུང་ཟབ་མོ་ཏེ་ང་ཏང་ཚང་མ་ཏེ་ནེ་མངོན་བྱུང་ཡོད་དེ་ནོག། ཏེ་ཏེ་མན་པ་ཏེ་ནེ་གཟུངས་སྔགས་མང་པོ་ཏེ་ནེ་ཨི་སོ་ཤལ་མི་ཌི་ཡ་བརྒྱུད་དེ་བསགས་ཚར་ཏེ་ཏེ་ན་ཚོགས་ལ་ཏེ་ནེ་ང་ཏང་ཚང་མ་ལ་ཐུགས་རྒྱུས་སུ་འགྲོ་ཞག་མ་གཅིག་གཉིས་སྔ་ལ་ཏེ་ནེ་བརྐྱང་ཕྱག་ཚོགས་པ་ཤེས་ན་ཏེ་ནེ་ཨོར་ག་ནའིཛ་ཅོས་ནང་སྒོ་ཕྱག་ཐུབ་ཀྱག། ག་ན་ཡང་ངི་ཐོག་ལ་ལན་ཆ་གྲ་སྒྲིག་ཅོ་སེན་ལེ། ཏེ་ག་ཟུག་དེ་རིང་ཡང་ཏེ་ནེ་ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་ཏེ་ང་ཏང་ཚང་མ་ལ་དོན་དག་ང་ཏང་གྲ་སྒྲིག་ཅོས་སེན། ཏེ་ནེ་ཨི་ཨེ་ཟུག་པོ་ཏེ་ནེ་ནང་པ་ཆོས་སྐུལ་ཚོགས་པ་གཅིག་པོ་མ་ནོག། ཅི་ཟེར་པ་ཏེ་ནེ་ང་ཏང་ལ་དྭགས་ཨིན་འགྲོ་གཞན་ང་ཏང་ཧི་མ་ལ་ཡན་རི་ཇོན་ནེ་ཙམ་ཅིག་ང་ཏང་སངས་རྒྱས་སི་གསུང་ལ་དད་པ་ཅོ་ཁན་སངས་རྒྱས་སི་ཆོས་ལ་དད་པ་ཅོ་ཁན་འདི་ཚང་མས་ཏེ་ནེ་ཁོང་ཌོ་ནེ་ཤན་ཅོ་ཁན་ཡག་སེ་ཁོང་ཞལ་འདེབས་ཕུལ་ཅ་ཡག་སེ་ཏེ་ཚང་མ་ཏེ་ནེ་ང་ཏང་དེ་རིང་ཏེ་ནེ་ང་ཏང་དོན་དག་ཕུལ་ཏེ་ནེ་ཏེ་ནེ་འདི་ཏེ་ངས་ཀ་རྡོ་རྗེ་རྣམ་རྒྱལ་ངས་ཞུ་བ་ཕུལ་ལེན། ཏེ་ནེ་ཁོང་རེ་རེ་རེ་ཏེ་ནེ་མགུ་དར་ཕུལ་ཏེ་ཐུགས་རྗེ་ཆེ། ཚོགས་པ་ཚོགས་པའི་ཕྱོགས་ནེ་ཏེ་ནེ་ང་ཏང་ཏེ་ནེ་དེ་རིང་ཏེ་ནེ་དོན་མཛད་པོ་ཁོང་གི་ཕྱོགས་ནེ་གྲ་སྒྲིག་མཛད་དེ་ནོག་ལེ། ཏེ་ནེ་ཀ་བཀྲ་ཤིས་དབང་རྒྱལ་ལེ་ཏེ་ནེ་དབུ་སྐྱོང་ང་ཏེ་ནེ་ངའི་ཕྱོགས་ནེ་མགུ་དར་ཅིག་ཕུལ་ལ་ལེ། ཁོང་ང་ཨི་ཀ་སྐུ་ཆ་ལ་ཁོང་ང་ས་བུ་ལ་ནོ་ནོ་ལེ་ཇུ། ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་ནོག་ལེ། ཏེ་ནེ་ང་ཏང་ཚང་མ་པ་ཏ་ནོག་ལེ། ཨི་ཝཊས་ཨེབ་གུ་རུབ་ཀ་ཚང་མ་ཏེ་ནེ་ཆོས་སྤེལ་ཁན་ཏེ་ནེ་ནང་པའི་ཆོས་སྐུལ་ཚོགས་པ་ནོག་ལེ།